ସୋ, ହେ ମିତ୍ର, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୁହାର। ତ ୱେଲକମ୍ କରୁଛେ ଆପଣଙ୍କୁ ଆଉ ଗୋଟେ ନ୍ୟୁ ବ୍ଲଗ୍‌ରେ। ଆଣ୍ଡ ଦେଖବେ, ଗୋଟେ ଜିନିଷ ଆପଣଙ୍କୁ ଦେଖାମି, ଦେଖୁନ୍, ଦେଖୁନ୍। ଛୁନା, ଛୁନା, ତୁ ଗାଧେଇନୁ। ଏ ଗ୍ରହଣ ଛୁଆଁ ଛୁନା। ହେ, ଗ୍ରହଣ ଛୁଆଁ ଛୁଇଁଲେ ଭଲ ନାହିଁ। ଦେଖଲେ, ଇଟା ଦେଖା ଚାହୁଁଥିଲି। माने अपन का पास पावर है, अगर मैं अभी कुछ भी चाहूँ ना, मम्मा से ऐसे चुटकी मार के निकाल सकता हूँ। देखो, फिर से देखना। ଦେଖେ। ଗ୍ରହଣ ଛୁଆଁରେ। Touch, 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 touch. ଗ୍ରହଣ ଛୁଆଁରେ ଛୁଇଁଲେ ବେମାର ହବ, ଜାଣିଛୁ ନା? ସେ ଯାହା ବି ଦେଖିଲେ ତ ପାୱାର କେନ୍ତା, ମାନେ କେନ୍ ଶକ୍ତି ଗୋଟେ ଭଗବାନ ଦେଇ ଦେଇଛନ୍। ଏବେ ସକାଳୁ ସକାଳୁ ମୁଇଁ ଗାଧି ନାଇଁ ବୋଲି ମାନେ ମାମା। ଫାଇନାଲି ଆମେ ଏଛେନ୍‌କେ ଯାଉଛୁ ପ୍ରୋସେସନ୍ ଦେଖବାର୍ ଲାଗି। ତ ଆଗକେ ଦେଖଉଛୁ। ଗଣପତି ବାପ୍ପା! Now close your eyes and feel the vocal. बजा दिया जाए रॉकी भाई। ହଁ, ଦୁଇ ଜଣ, ଦୁଇ ଜଣ, ହେଲା। hours later. ନାଚୁଥିଲା, କେନ ପକେଇ ଦେଇଛୁ? ସକାଲେ ତ ଛୁରୀ ହେଇଯାଉଛି। ଜଲଦି ଆ। ଆର୍ ମିଲଲା ନା।